ଦେଖ ଭଉଣୀ, ମୁଁ ସବୁ ବର୍ଷ ରାକ୍ଷୀ ପୂର୍ଣ୍ଣିମାରେ ମୁଁ ତୋତେ କୁହେ ଯେ ତୋ ପାଇଁ ଗୋଟେ ସୁନା ନାଖି ଭାଉଜଟେ ଆଣିଦେବି ବୋଲି। ହେଲେ କୌଣସି ବର୍ଷ ତୋ କଥାକୁ ରଖିପାରେନି। ହେଲେ ଏ ବର୍ଷ ମୁଁ ପୁରା ଚେଷ୍ଟା କରିବି ଯେ ତୋ ପାଇଁ ଗୋଟେ ସୁନା ନାଖି ଭାଉଜ ଆଣିଦେବା ପାଇଁ। ତାର ପରେ ତୋର କାମ ଛୁଟି। ତୋକେ ଆର୍ ଦୁଃଖ କରତେ ହବନି, ନା ବାସନ ମାଜତେ ହବ, ନା ପେଣ୍ଟ ଜାମା ସାଫା କରତେ ହବ, ନା ଝାଡୁ ମାରତେ ହବ, ନା ତୋକେ ବିଲ୍ ଯାଇତେ ହବ। କିଛି କରକେ ହବ କି ନି। ସେ ଆସିଲେ ସବୁ କରବ। ମୁଇଁ ଏଇ ମଙ୍ଗଳବାର ହାଟରେ କି ନାଇଁ ତ ଆସୁଛି ମଙ୍ଗଳବାର ହାଟରେ ମୁଇଁ ଯିବି, ଯାଇକିରି ଦେଖବି। ଭଲ୍ ଘରର ମିଲଲା ତ ଭଲ୍ କଥା, ନାଇଁ ତ ରସି ବାଲିକେ ହେଲେ ବି ଘେନିକିରି ଆଇବି। ଆରେ, ମଜାକ ନାଇଁ କିଛି କେ। ତୁଇ ଟେନସନ୍ ନାଇଁ ନେ, ମୁଇଁ ନିହାତି ଦେଖବି। ତୋର ଏ ଦୁଃଖ ଆର୍ ମୁଇଁ ସହି ପାରୁଛେଁ ନି। ଟେନସନ୍ ନାଇଁ ନେ। ଆର୍ ଯଦି ସେ କହେଲା ବାହାଘର ପରେ ଯେ ମୁଇଁ ଏସବୁ କରିପାରବିନି, ତୁମର ଭଉଣୀର ମୁଇଁ ଧାରେନି। ଟେନସନ୍ ନାଇଁ ନି, ସେଟାର ବି ଅଛି। ଭାଇ ଭଉଣୀ ମିଶିକିରି ତାକେ କୁନ୍ଦି ଦେବା। ତୁଇ କିଲକିତଲାଇବେ, ମୁଇଁ ତାକେ ଚିମଟିବି, କହଣି କୁଟା ମାରବି। ମାନେ ବଡ଼େ ସାଁତେଇବା। ଆରେ ଏତ୍କି ସବୁ ପରେ ଯଦି ସେ ତାର ବାପ ଘରକେ ଚଲିଗଲା ନାଇଁ ନା, ଯାଇତେ ଦେ। କେତେ ଦିନ ରହିବ? ବର୍ଷେ, 6 ମାସ। ତାର ବାପା ଆର୍ ତାର ଭାଇ, ଆରେ ତାର ଭାଉଜ ଯଦି ଥିବ, ତାକେ କୁନ୍ଦିକିରି ଘରୁ କାଢ଼ି ଦେବ। ଫେର୍ ଘୁରି ଆଇବନି? ଆଇବ। ଆଇଲା ପରେ ସେତ୍କି ବେଳେ ତ ଆହୁରି ମହାଭାରତ ହବ। ସେତେବେଳେ ତ ଗୁଟେ ଘରର କାମ କରୁଥିଲା, ସେତେବେଳେ ସାଇ ପଡ଼ିଶାର କରବ। ମୁଇଁ ବାଙ୍କା ବୁଢ଼ା ଘରକେ ବାସନ ମାଜତେ ଯିବି, ମାଜା କରିବି ତାକେ। ଆର୍ ତୁଇ କ୍ରିଷ୍ଣା ଘରକେ ଯିବେ, ଯେତେ ନୁଗାପଟା ମାଗି ଆଣବେ। ମୁଇଁ ଖୁସି ଘରକେ ଯିବି, ଆଶିଷ ଘରକେ ଯିବି, ସବୁ ବେଲା ବାସନ, ଶାଢ଼ୀ ଯାହା ଅଛି, ମାନେ ସବୁ କିଛି, ଶାଢ଼ୀ କେନେ, ଡ୍ରେସ୍ ପତର ବି ସବୁ କିଛି ନେଇ ଆସବି। ଆଣିକରି ତେ କାଚା କରିବି। ତୁଇ କର୍ମୁ ଘରକେ ଯିବେ, ସେଠୁ ନେଇକି ଆସବେ। ଭୁଣ୍ଡୁ ଘରକେ ଯିବେ, ଚାନ୍ଦ ଘରକେ ଯିବେ, ଠାକୁର ଘରକେ ଯିବେ, ମୁଇଁ ଗୌରା ଘରକେ ମୁଇଁ ଯିବି। ଆର୍ ତାର୍ ପରେ ସେ ଆଡ଼ର ଘରେ ଏକା ଯିବାନି, ବେଶୀ ହେଇଯିବ। ଗାଁ ସାରାର ମାଗି ଆଣିକରି ତାକେ କାଚା କରେଇବା, ସଫା କରା କରେଇବା। ମଜାକ ଚାଲିଛି କାଁ? ବହୁ ହେଇଛେ। ତା ଜିନା ମୁସ୍କିଲ କରିଦେବା। ଘରେ ଥିନେ ଯଦି ମୁଇଁ ଆର୍ କି ତୁଇ ଥିବେ, ତାର୍ ଘରେ ଝାଡୁ ମାରି ସାରିଲା ପରେ ଆହୁରି ଜବରା ପକେଇଦେବା। ବାସନଟା ଇଏ କରିଥିନେ, ସେ ବାସନଟାରେ ଆହୁରି ଟିକେ ମାଟି ନାଗେଇଦେବା, ପାଉଁଶ ଟିକେ ନାଗେଇଦେବା, ସାବନ ଫେଣ ଟିକେ ନାଗେଇଦେବା। ତାର୍ କାନ୍ଧା କରିବ ବେ, ତୁଇ ଟେନସନ୍ ନେନି, ମୁଇଁ କାମ ଯିବିନି। ମୁଇଁ ଡ୍ୟୁଟି ଯିବିନି, ତାର୍ ପରେ ତାକେ ହଇରାଣ କରବି ତୋର୍ ସାଙ୍ଗରେ ମିଶିକିରି। ଟେନସନ୍ ନେନି। ତୁଇ ଆର୍ ଦୁଃଖ କରତେ ହବ କି ନି? ଧୈର୍ଯ୍ୟ ଧର୍। ଖାଲି ଟିକେ ଧୈର୍ଯ୍ୟ ଧରିକିରି ଛାତିକେ ପଥର କରି ଟିକେ ଚାର୍ ରହିଥା, ଯେତେ ଦିନ ତକ୍ ନାଇଁ ତୋର୍ ଭାଉଜ ଗୁଟେ ମିଳିଛି, ସେତ୍କି ଦିନ ଟିକେ ଚାର୍ କଷ୍ଟ କରିଥା। ଆରେ କଷ୍ଟ କଲେ ସିନା କୃଷ୍ଣ ପ୍ରାପ୍ତି ହେବାକ୍। କଷ୍ଟ କରୁଥା ସେତ୍କି ଦିନ। ମିଳିଗଲା ପରେ ତାପରେ ତ ଆରାମ ହିଁ ଆରାମ।